ཚང་མ་ལ་ཇུ་ལེ། དེ་རིང་ཏ་ལ་ནི་ཁག་པའི་ནང་ཀོ་དེ་ནི་ང་ཞའི་གཞུང་ལུགས་སི་རིས་སི་དེ་ནི་སི་ཟན་གཉིས་པའི་དེ་ནི་ཨེ་པི་སོཌ་གཉིས་པའི་ནང་ཀོ་དེ་ནི་ངེ་ཅང་ཚང་མའི་དེ་ནི་ཞལ་གཟིགས་ལ་དེ་ནི་ང་ཞའི་ཡང་ལ་དྭགས་སི་གླུ་དེ་ནི་མ་རྩ་ཅན་ཞིག་དང་དེ་ནི་མ་སྙན་པོ་ཞིག་དང་དེ་ནི་མ་ཡང་དོན་དག་ཅན་ནི་དེ་ནི་ཀ་བའི་རྒྱབ་བ་དེ་ནི་རྒྱལ་རབས་ཆེན་མོ་ཞིག་ཡིབས་ཏེ་ཡོད། དེ་ནི་དེ་ཟུག་ཞིག་ཁུར་ཏེ་མཇལ་ཏེ་ཡོད་ཅུག། དེ་ནི་ཀ་བའི་གོ་རྒྱན་པོ་དེ་ནི་ཉིལ་བཟང་མོ། དེ་ནི་ཉིལ་བཟང་མོ་ཞུ་མཁན་པོ་ཨིན་ཅེས་པོ་དེ་ནི་ང་ཏང་ལོ་མན་ཐང་སྲས་མོ་ཞིག་དེ་ནི་ཨིན་ནོག་ཅུག། དེ་ནི་ཁོང་སྤྱི་ལོ་1720་ནང་དེ་ནི་740འི་བར་ལ་དེ་ནི་ང་ཏང་ལ་དྭགས་སི་རྒྱལ་པོ་དེ་ནི་བདེ་སྐྱོང་རྣམ་རྒྱལ་ལ་དེ་ནི་ཁོང་བཙུན་མ་ཞུ་རུག་ཅུག། ཡང་ན་ལྕམ་མ་ཞུ་རུག། དེ་ནི་དེ་སྐབས་ལ་དེ་ནི་ང་ཏང་ཁོང་ལ་དེ་ནི་སྲས་ཤིག་ཡང་བལྟམས་འདུག། དེ་ནི་སྲས་སི་མཚན་ལ་དེ་ནི་ས་སྐྱོང་རྣམ་རྒྱལ་དེ་ནི་ཞུ་རུག་ཅུག། ས་སྐྱོང་རྣམ་རྒྱལ་དེ་ནི་བལྟམས་སེ་སྟིང་ནེ་དེ་ནི་ང་ཏང་བོད་ལ་དེ་སྐབས་ལ་དེ་ནི་པཎ་ཆེན་རིན་པོ་ཆེ་དེ་ནི་ང་ཏང་ངོ་རྟགས་མ་སྐྱོད་ད་དེ་ནི་པཎ་ཆེན་རིན་པོ་ཆེ་སྐུ་སྐྱེས་མ་བྱུང་ང་ཡང་རྩ་དང་མ་ཆོད་ད་དེ་ནི་ཁོང་དེ་བོད་དི་དེ་ནི་ལྷ་ཚང་མའི་ཀ་ནེ་དེ་ནི་ངོ་རྟགས་ཞུས་པ་སང་དེ་ནི་ཉིལ་ཟེ་སྤང་ནེ་ཡོད་ཟེར་ནང་དེ་ནི་ཁོང་ལ་རྒྱུས་སྐྱོད་འདུག་ཅུག། དེ་སྐབས་ལ་དེ་ནི་བོད་དི་དེ་ནི་ང་ཏང་མ་དེ་ནི་གྲྭ་བ་མང་པོ་ཞིག་དེ་ནི་ང་ཏང་དེ་ནི་བོད་དི་དེ་ནི་མཁན་པོ་ནང་དེ་ནི་དགེ་བཤེས་ནང་དེ་ནི་ང་ཏང་འཕགས་པའི་དགེ་འདུན་ལང་རྒྱ་ཆེས་དེ་ནི་ཧ་ལམ་ཧ་ལམ་དེ་ནི་40000་ཙམ་མི་དེ་ནི་ཁྲིམས་གཅོད་སལ་པ་སང་དེ་ནི་རྒྱལ་པོ་དང་རྒྱལ་མོའི་ནང་ཀོ་དེ་ནི་འཁྲུག་སྣང་ཡོངས་ཏེ་རྙོག་དྲ་ཞིག་བིངས་ཏེ་དེ་ནི་རྒྱལ་པོ་དང་རྒྱལ་མོ་མི་འགྲིག་ཅེས་པོ་བཞག་སྟེ་དེ་ནི་བཅད་ཅེས་ལ་ཐུག་འདུག་ཅུག། དེ་ནི་བཅད་ཅེས་ལ་ཐུག་སྟེ་ནང་དེ་ནི་ཁོང་དེ་ནི་ཁོ་རང་ཡུལ་ལ་ལོག་ཅེས་ལ་བྱུང་པ་སང་དེ་ནི་གོམ་པ་བོ་གོམ་ཆུང་བོ་ཕྱི་རུ་སྤོ་ནང་དེ་ནི་སེམས་པ་བོ་ནང་དེ་རུ་ལུས་ཟེར་ནང་དེ་ནི་ཨི་གླུའི་ནང་ཀོ་དེ་ནི་བརྗོད་དེ་འདུག། དེ་ནི་ཀ་བོ་དེ་ནི་ཁོང་ནི་སྲས་དེ་ནི་ས་སྐྱོང་རྣམ་རྒྱལ་པོ་དེ་ནི་ནང་ལུས་ཤེས་པོ་བ་དེ་ནི་མ་ཐུགས་ཚེར་སྐྱོ་མོ་ངོ་ནི་ནང་དེ་ནི་གླུའི་ནང་མངོན་ཏེ་དེ་ནི་འདུག་ཅུག། དེ་ནི་མཉམ་པོ་མཉམ་པོ་དེ་ནི་ངེ་ཅང་ངུན་ལ་དེ་ནི་ཨི་དེ་ནི་ཉིལ་བཟང་མོ་དེ་ནི་འབྲེལ་བའི་དེ་ནི་ང་ཏང་རྒྱལ་རབས་སི་ཁག་པོ་མ་ཞིབ་ཞིབ་སལ་སལ་དེ་ནི་བདེ་མོ་མཉམ་པོ་དེ་ནི་ངེ་ཅང་ངུན་ལ་ཧ་གོ་ཉིན་ནི་དེ་ནི་ཡང་སྦྱང་ཅེས་སི་འདོད་པ་ཡོད་ན་ངེ་ཅང་ངུན་ནི་དག་ས་ཨི་ཡུ་ཊུབ་ཆེ་ནལ་ལི་དེ་ནི་ཌིས་ཀྲིབ་ཤན་བོགས་སི་ནང་ཀོ་དེ་ནི་ང་ཞའི་དེ་ནི་མ་ཞིབ་སལ་ཅོས་ཏེ་བྲིས་ཏེ་ཡོད་ཅུག། དེ་ནི་ངེ་ཅང་ངུན་ནི་དེ་ནི་དུས་ཚོད་ཅིག་ཕིངས་ཏེ་སིལ་ན་དེ་ནི་མ་རྒྱས་པ་ནང་དེ་ནི་མ་ཧ་གོ་ཡིན་ས་མ་རག་ཅུག། ཡང་མཉམ་པོ་མཉམ་པོ་དེ་ནི་ཨི་གླུའི་ནང་ཀོ་དེ་ནི་ངའི་སྙགས་པོ་ཙ་པིག་ཞིག་དེ་ནི་བཏགས་ཏེ་བཏང་སྟེ་ཡོད་ཅུག། ཨིན་ནང་དེ་ནི་ང་ཏང་ངེ་ཅང་ངུན་ནི་ཡང་སྔན་ལ་ལུས་སན་ཏེ་ཡོད་ན་དེ་ནི་ཨི་སྙགས་པོ་དེ་ནི་ཕབ་ཁ་ནི་དེ་ནི་སྙགས་པོ་སན་ཏེ་ཡོད་འགྲོ་ཅུག། དེ་ནི་ངེ་ཅང་ངུན་ནི་རང་རང་དེ་ནི་ཀ་ཟུག་ལྗོག་བདེ་མོ་ཞིག་ཆེད་ནང་དེ་ནི་དེ་བོའི་ཀ་སལ་ནང་དེ་ནི་ཨི་ནང་ཅང་སྐྱོན་མེད་ཅུག། དེ་ནི་ངེ་ཅང་ངུན་ནི་དེ་ནི་ཨི་གླུ་བོ་སན་ན་མཛད་ཅུག། ན།